ନମସ୍କାର, ପରୀ ୟମି ରେସିପିରେ ସମସ୍ତଙ୍କୁ ଅନେକ ଅନେକ ସ୍ୱାଗତ। ଆଜି ଚାଲୁନ୍ ବେସନର ତରକାରୀ ରାନ୍ଧମା। ଇଥିର୍ଲାଗି ଆମେ ଅଦା ଖଣ୍ଡେ ନେମା, ମିର୍ଚା ଦୁଇଟା ନେମା, ଆଉ ଏଟାକେ କୁଟି ନେମା। ଇଥିର୍ ପେଷ୍ଟ ନାଇଁ କରୁଁ, ଏଟା ଦରଦରା କରି କୁଟମା। ତାପରେ 1 କପ୍ ବେସନ ନେମା, ଘି ଅଧା ଚାମଚ ନେମା, ଅଦା ଆଉ ମିର୍ଚାକେ ଯେନ୍ କୁଟି କରି ରଖିଥିନା ସେଟା ନେମା ଅଧା ଚାମଚ, ସ୍ୱାଦ ଅନୁସାରେ ନୁନ୍ ନେମା, ଜୁଆଣି ନେମା, ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ନେମା, ସବୁକେ ବଢ଼ିଆ ସେ ମିକ୍ସ କରିଦେମା। ତାପରେ ଟିକେ ଟିକେ ପାଏନ୍ ଦେଇକରି ଏଟାକେ ଆମେ ଚିଟକିମା। ବେଶୀ ଟାଣ୍ ନାଇଁ କରୁଁ, ମାନେ ରୁଟି ବନାଲା ବେଲେ ଯେନ୍ତା ଦୋ ବନାସୁଁ ହେନ୍ତା ନାଇଁ କରୁଁ, ଟିକେ ନରମ୍ ରଖମା। ତାପରେ ଛୋଟ ଛୋଟ ଗୁଲା ବନାମା। ତାପରେ କଢ଼େଇ ବସେଇ କରି ସୁରଷୋ ତେଲକେ ଗରମ କରମା। ସୁରଷୋ ତେଲ ବଢ଼ିଆ ସେ ଗରମ ହେଇଗଲେ ବେସନକେ ଗୁଟେ ଗୁଟେ କରି ପକାମା। ସୁରଷୋ ତେଲେ ଛାନଲେ ଏଟା ବହୁତ ବଢ଼ିଆ ଲାଗ୍ସି। ଡିପ୍ ଫ୍ରାଏ ନାଇଁ କରୁଁ। ବାହାରେ ଟିକେ ଆସ୍ତରଣ ହେଇଗଲେ ଏଟାକେ କାଢ଼ିଦେମା। ଭିତରଟା କଞ୍ଚା ଥିଲେ ବି ଚଲବା। କେଁ ହେଲା ଯେ କି ପଛେ ଏଟାକେ ସିଝା ହେବା। ତାପରେ ଚାଲୁନ୍ ସେହି କଢ଼େଇରେ ଏକା ଗ୍ରେଭି ବନାମା। ତେଲ ବଢ଼ିଆ ସେ ଗରମ ହେଇଯାଇଛେ, ଆମେ ଜିରା ପକାମା। ଜିରା ଫୁଟିଗଲେ ଆମେ ଲେସୁନ ପକାମା। ତାପରେ ପକାମା ପିଆଜ, ଏଟାକେ ପୁରା ବ୍ରାଉନ କଲର ତକ୍ ନାଇଁ ଭାଜୁଁ। ପିଆଜ ଆଉ ଲେସୁନ ଟିକେ ନରମ ହେଇଗଲେ ଆମେ ଯେନ୍ କୁଟି କରି ରଖିଥିଲା ମିର୍ଚା ଆଉ ଅଦାକେ ସେଟାକେ ପକାମା ଚାମଚେ, ବଢ଼ିଆ ସେ ମିକ୍ସ କରିଦେମା। ତାପରେ ପକାମା ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, କାଶ୍ମୀରୀ ଲାଲ ମିର୍ଚା ଗୁଣ୍ଡ ଆଉ ଧନିଆ ଗୁଣ୍ଡ। ମସଲାମାନକୁ ସବକୁ ବଢ଼ିଆ ସେ ମିଶେଇ ଦେମା। ଟିକେ ସମୟ ଭାଜି ହେଲା ପରେ ଆମେ ଗରମ ପାଏନ୍ ପକାମା। ନୁନ୍ ଦେଇଦେମା, ବଢ଼ିଆ ସେ ମିକ୍ସ କରିଦେମା ଆଉ ଏଟାକେ ଢାପିଦେମା। କିଛି ସମୟ ପରେ ମୁଇଁ ଚେକ୍ କରୁଛେଁ, ବଢ଼ିଆ ସେ ପିଆଜ ଆରୁ ଲେସୁନଟା ପୁରା ବିଲି ଯାଉଛେ। ଟିକେ ବାଗିରି ଏଟାକେ ଆମେ ବିଲେଇ ଦେମା ସବୁ ମସଲାମାନକୁ। ମୁଇଁ ଏଥିନ୍ ଟମାଟର ନାଇଁ ପକେଇ, ମୁଇଁ ପକେଇଛେଁ ତେତେଲ୍ ପାଏନ୍ ଆଉ ତେତେଲ୍ ଦୁଇ କଲ୍। ତେତେଲ୍ ଦେଲେ ବଢ଼ିଆ ଗ୍ରେଭି ଲାଗ୍ବା, ଖଟା ଖଟା। ତାପରେ ଏଛେନ୍ ଦେମା କିଚେନ୍ କିଙ୍ଗ ମସଲା ଆଉ ଗରମ ମସଲା। ଇ ଦୁହି ମସଲା ଲାଗି ତାର୍ ଟେଷ୍ଟ ଆଉ ବଢ଼ିଆ ଲାଗ୍ବା। ତାପରେ ଏଛେନ୍ ଗରମ ପାଏନ୍ ଦେମା, ଆଉ ମତେ ଟିକେ ନୁନ୍ କମ୍ ଲାଗଲା, ମୁଇଁ ନୁନ୍ ଆଉ ଟିକେ ଦେଇଛେଁ। ତାପରେ ଏଟାକେ ଫୁଟାମା। ପାଏନ୍ଟା ଫୁଟିଗଲା ପରେ ଆମେ ଛାନି କରି ରଖିଥିଲା ଯେନ୍ ବେସନକେ ପକାମା। ବଢ଼ିଆ ସେ ମିକ୍ସ କରିଦେମା ଆଉ ଏଟା ଟିକେ ସମୟ ଲାଗି ଢାପି ଦେମା। ବେସନ ଗ୍ରେଭିର ଅଧା ପାଏନ୍ ପୁରା ଏବଜର୍ବ କରିନେବା। ଲାଷ୍ଟକେ ଧନିଆ ପତର ଛୋଟ ଛୋଟ କରି କାଟି କରି ଏଥିନ୍ ପକେଇଦେମା। ସାଙ୍ଗମାନେ, ଆମର ବେସନର ତରକାରୀ ପୁରାପୁରି ରେଡି ହେଇଯାଇଛେ। ଆଶା କରୁଛେଁ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.